पिला माने आमे आज संख्या गणी शिखिबा। देखिल ए स्थानटी रे केतोटी फूल अछि? तुमे गणी पारुन ना, कारण तुम गणी शिखिन। गणिब केमती? चलो मु गणिबी, मो संगे तुमे गण। 1 2 3 4 5 6 7 8 9 1 10 10 1 10 1 11 1 10 2 12 1 10 3 13 1 10 4 14 1 10 5 15 1 10 6 16 1 10 7 17 1 10 8 18 1 10 9 19 2 10 20। ପିଲାମାନେ ତୁମେ ତ ଗଣିବା ଶିଖିଗଲ। ଏଥର ଏଇ ସ୍ଥାନଟିରେ କେତୋଟି ଫୁଲ ଅଛି ତୁମେ ମାନେ ଗଣ। ଗଣିକିରି କମେଣ୍ଟ ବକ୍ସରେ ଲେଖ। ତୁମ ସାଙ୍ଗମାନଙ୍କ ସାଙ୍ଗରେ ସେୟାର କର। ତୁମକୁ ଯଦି ଭିଡ଼ିଓଟି ଭଲ ଲାଗିଲା ତାହେଲେ ଲାଇକ୍ କର, ସବସ୍କ୍ରାଇବ୍ କର। ଧନ୍ୟବାଦ।